ဘိလ့ဖးအဆၢထၢၣ်မုၢ်နွံ 77 မုၢ်အီၣ်ပှံၤန့ၣ်ယီၤ စးကီၣ်စ့ဃံမၤလၤမၤဖၢၣ် ကစၢ်ခရံာ်ထဲထၢၣ်န့ၣ်လၢမူခိၣ်အဘိၣ်မုၢ်န့ၣ်နီၣ်လီၤ. မုၢ်ကနံၤယီၤ လၢစမးကၢအစသးထိအဖၢၣ်ဒီးဖၢနီၣ် ပနၢ်ဂၢၢ်ဘၣ် ကစၢ်ယ့ၣ်ၡူးထဲထၢၣ်လၢမူခိၣ်တၢ် ဆၢနၢလၢအဖးယွၤအစူၢ်ထွ့လခီၣ်အဂၤနီၣ်လီၤ. ယ့ၣ်ၡူးထဲထၢၣ်လၢမူခိၣ်နီၣ် မ့ၢ်ဝဲဒၣ် ဘိလ့ဖးစလၢဆၣ်လၢမၤကမ့ၢ်လီၤ. ယ့ၣ်ၡူးအစထိၣ်နိၣ်ထိၣ်နး အစထိၣ်သံသး အစဂဲၤထၢၣ်မၢထၢၣ်ဒၣ်လၢစသံၣ် ထဲထၢၣ်ဒၣ်လၢမူခိၣ် ဒဲးဖျါလၢသးမုၢ်စ့ခံကစၢ်ယွၤနီၣ် မ့ၢ်ဝဲဒၣ်ဘိလ့ဖးစလၢဆၣ်လၢမၤ ပၢ်စကၤနဲၣ်နဲၣ်ယၤနီၣ်လီၤ. ကစၢ်ယ့ၣ်ၡူးတချုးထဲထၢၣ်ဒံးဘၣ်လၢအဖးယွၤအအိၣ်အထီၣ်နီၣ် နဲၣ်ဖျါထၢၣ်သးလၢအထံၣ်ဖျါသ့ၣ် 10 ကဂၤအမ့ၢ်ယၤ မၢလိာ်ထွဲအဝဲသ့ၣ် လ့လၢဂၢၢ်ခိၣ်ထၢဘၣ်ယၤ လီလၢလးလၢစသးထိအပရၢ လၢကယဲၢ်ပဆါကိးဂၤဒဲးလီၤ. ပာ်လၢအစူၢ်နာ်ကစၢ်ယွၤ ဒီးပာ်လၢအဒိးန့ၢ်စသူၣ်ဝါစ့ခံလၢဖးနီၣ် မိၣ်ထီၣ်ဝဲလၢစထိၣ်ဒၣ်တၢ်န့ၣ်နီၣ်လီၤ. လၢစခိၣ်နၢ်အဖးယွၤအလူၢ် လၢစဆၢလၢသးဆၢလၢသးနးနးလံအဖၢ ကစၢ်ယ့ၣ်ၡူးဂဲၤလၢအန့ၢ်ပဆါအစကဲ ဂဲၤလၢသီၣ်လိာ်နဲၣ်လိာ်အံၤပဆါယွၤအဂၤ လီလၢလးလၢစသးထိပရၢ ထိၣ်ဆၢထိၣ်နးသး ထိၣ်သံသးဂီၢ် မၢထၢၣ်န့ၣ်လၢစသံၣ် အီၤလၢအထံၣ်ဖျါသ့ၣ်ကၢကၢ မၤဂၢၢ်ထၢၣ်ခၢၣ်ထၢၣ်အထံၣ်ဖျါသ့ၣ်အစစူၢ်န့ၣ် လၢအနံၤ 40 အထၢၣ်ဖၢဂီၢ် အဝဲထဲထၢၣ်န့ၣ်လၢအဖးယွၤအအိၣ်နီၣ်လီၤ. ကစၢ်ယ့ၣ်ၡူးထဲထၢၣ်န့ၣ်လၢမူခိၣ် လၢအဖးယွၤအအိၣ်လၢန့ၣ်ဂ့ၤ ခွဲးဆူၣ်ထၢၣ်အထံၣ်ဖျါသ့ၣ်အံၤ ကစၢ်ခရံာ်စံးအဝဲသ့ၣ် ယအိၣ်လၢနသ့ၣ်အသိး ထီဂၢၢ်ခိၣ်ယီၤအထၢၣ်လီၤ. ယ့ၣ်ၡူးအိၣ်ကၢကၢလၢဘၣ် ဖံးဂဲၤဖံးဘါဘၣ် နဲၣ်ဘၣ်ဖၢသးအတီအလီၢ် မၤမုာ်ထၢၣ် မၤပျၢထၢၣ်ပသၢပသး ခၢၣ်ဖျိးလၢသးမုၢ်စ့ကစၢ်ယွၤအခိၣ်တၢ်နီၣ်လီၤ. အကွံဘၣ် ထၢဖုအမုၣ်ခွါထီလိသ့ၣ်ဧၢ, မုၢ်ကနံၤအီၤ ပမၤလၤမၤဖၢၣ် ယ့ၣ်ၡူးထဲထၢၣ်န့ၣ်လၢမူခိၣ်အလါအဖၢနီၣ်လီၤ. ပာ်လၢအဖိယ့ၣ်ၡူးခါ ပဝဲဒၣ်လၢဖးယီၤ မုၢ်နံၤအလၢခါထၢကစၢ် ပယိၤလၢဝဲလၢပကဒိးန့ၢ်ဘၣ် စထဲထၢၣ်န့ၣ်လၢမူခိၣ်အလါအဖၢနီၣ်လီၤ. ကစၢ်ယ့ၣ်ၡူးဂဲၤလၢအန့ၢ်ပဆါအစကဲလၢဂၢၢ်ခိၣ် ဂဲၤလၢသီၣ်လိာ်နဲၣ်လိာ်အံၤပဆါယွၤအဂၤ ဂဲၤလၢထိၣ်ထဲတၢ်န့ၣ် ပစဒၣ်အံၤဘၣ်ပူၤ ခၢၣ်ဖျိးလၢအလုၢ်အထါ အစမၤလၢလးလဖး ဒဲးလၢအစထိၣ်သံသး ဒဲးအစဂဲၤထၢၣ်မၢထၢၣ်န့ၣ်နီၣ်လီၤ. ယ့ၣ်ၡူးနီၣ် လမိၢ်မၤဘိၣ် လမိၢ်မၤဘၣ်ဆဲးဘၣ်အသးလၢပဂၢၢ်ခိၣ်ပူၤအကၠီ ထဲထၢၣ်လၢမူခိၣ်တၢ် ခွဲးဆူၣ်ထၢၣ်ဘၣ်နီၣ်မ့ၢ်အံၤ ပဝဲဒၣ်စးကီၢ်ပူၤ ပကိးဂၤဒဲးယီၤ မ့ၢ်ဝဲဒၣ် ကစၢ်ယ့ၣ်ၡူးအမိၢ်ရှၢလီၤ. ကစၢ်ယ့ၣ်ၡူးနီၣ်မ့ၢ်ဝဲဒၣ် စးကီၢ်အခိၣ်ဃှံအကၠီ မိၢ်ရှၢဒဲးခိၣ်ဃှံနီၣ် အီၣ်ဆၢထၢၣ်လိာ်သးအကၠီ မ့ၢ်ဝဲဒၣ်စလမ့ဃၢ်လီၤ. ထီၣ်မုၢ်ဆါကနံၤအီၤ ယ့ၣ်ၡူးအိၣ်လၢပသိး ဘိအဝ့ၢ်စံးထၢၣ်ဝဲအသိး ယိၤခွါ ယအိၣ်လၢနသ့ၣ်အသိး ကိးမုၢ်နံၤမုၢ်နၤဒဲး ထီဂၢၢ်ခိၣ်ယီၤအထၢၣ်လီၤ. ပအိၣ်ဘၣ်လၢစမုာ်လၤသးဃံထီၣ်မ့ၢ်ဂ့ၤ, ပဘၣ်ဒၣ်ခီဆၢယၤ စနိၣ်စနး စရှၢၣ်စယၤ စကးစဂဲၤအခဲအံၤမ့ၢ်ဂ့ၤ, ကစၢ်ယ့ၣ်ၡူးနီၣ် အိၣ်လၢပသိးတၢ် ထိၣ်စနးစရှၢၣ်လၢပသိးနီၣ်လီၤ. အကွံဘၣ် ထၢဖုအမုၣ်ခွါသ့ၣ်ဧၢ, ကစၢ်ယ့ၣ်ၡူးထဲထၢၣ်လၢမူခိၣ်ကၠီ အထံၣ်အဖျါသ့ၣ်လၢဒၣ်လၢဘၣ် ကစၢ်ယ့ၣ်ၡူးအမိၢ်ရှၢလၢအဝဲသ့ၣ်အမ့ၢ်သးလၢန့ၣ်ဂ့ၤ, ယ့ၣ်ၡူးအီၣ်က့ၤလၢထၢၣ်အစီအမၢ အလုၢ်အထါ အယၣ်အသွံၣ်လၢဘိစ့ဃံအဖၢ လၢစကရမၣ်တူလဖးအဖၢ ဒဲးဖျါလၢသးမုၢ်စ့ဃံလၢအဝဲသ့ၣ်အီၤ ဘိသိး ကအီၣ်ဝဲလၢအဝဲသ့ၣ်အသိး ကဖံးဂဲၤဖံးဘါ ကမၤပျၢထၢၣ် ကမၤဂၢၢ်ထၢၣ်ခၢၣ်ထၢၣ် ဂုၢ်ထၢၣ်အါထၢၣ်အဝဲသ့ၣ်လၢစစူၢ်နာ် လၢစယိၤလးဒဲး စအဲၣ်စကွံအဖၢနီၣ်လီၤ. လၢလံာ်စ့ဃံစသးထိဖၢၣ်ဒီးမုၢ်ကနံၤအီၤဖၢ ပနၢ်ဂၢၢ်ဘၣ် ယ့ၣ်ၡူးမၢလၢထွဲအထံၣ်ဖျါသ့ၣ် စံးဝဲ လ့လၢဂၢၢ်ခိၣ်ထၢဖျိးယၤတၢ် လီလၢလးလၢစသးထိဖၢၣ်လၢကယဲၢ်ပဆါကိးဂၤဒဲးစ့ၢ် ပာ်လၢအနံၤထဲ ဒဲးဒိးဘးတံၣ်စၣ်အသးလၢဂၤဂၤနီၣ် မိၣ်ထီၣ်ဝဲလၢစတိၣ်တၢ်အံၤတၢ်န့ၣ်လီၤ. လၢအစူၢ်ထၢကဘျၢအိၣ် ယ့ၣ်ၡူးဖျါလၢအထံၣ်ဖျါသ့ၣ် လ့လီလၢလးလၢစသးထိဖၢၣ် နၢၤထၢၣ်ခွဲးစနါ မၤဘျးထဲပစိာ်ပဆးလဖး န့ၣ်လၢပအံၣ်စရ့လးပူၤသ့ၣ်အကျါနီၣ်လီၤ. လါနၢၤဂ့ၤ အလၢခဲထၢၣ်ကဘျၢယီၤ ယ့ၣ်ၡူးအမၢအထံၣ်ဖျဲးသ့ၣ် လ့လၢဂၢၢ်ခူၣ်ထၢဖျိးယၤအဖၢနီၣ်လီၤ. စပနၢ်ကၠီ ပလီလၢလၢ်လၢစတးထိအပရၢ စၢအမၢပူၤလဖး စဲးဒၣ်ခွဲအထံၣ်ခၣ်ဂီၤ လ့လၢထံၣ်ယဲခၣ်ယဲတၢ် လီလၢလၢ်လၢ အ့လူကဲထးလၢပစုကူစုဒဲးနီၣ်လီၤ. အဲၣ်ကွံဘၣ် ထၢဖုအမုၣ်ခွါထီလိသ့ၣ်ဧၢ, ယ့ၣ်ၡူးအစၢအမၢပူၤသ့ၣ်လဖး အံၤလခိၣ်နၢ်ဘၣ်ယ့ၣ်ၡူးအစချါ အံၤလစဲးထၢၣ်ဘၣ်လၢအဝဲသ့ၣ်အထံၣ်အခၣ် အံၤလဂဲၤလီလၢလၢ်လၢဘၣ်အ့လူကဲထးလၢထံၣ်ယဲခၣ်ယဲ ဒဲးလၢပထံၣ်ပခၣ်ဘၢစွါဘိ မ့ၢ်ပကကဲထၢၣ်ခရံာ်ပူၤသ့ၣ်သ့ၣ်နၢ်ကၠၣ်အံၤ ယွၤအစထိးတဲတၢ်နဲနီၣ် မ့ၢ်ဝဲဒၣ်ပဆါကိးဂၤဒဲးအဂၢၢ်လီၤ. စဘိၣ်စဘၣ်ထီလိာ် စဘိၣ်စဘၣ်အါဒၣ်ဆၢနီၣ် သီၣ်လိာ်နဲၣ်လိာ်အံၤပဆါ စဂံၢ်စဘှါ စတီစလီအဂၢၢ်လီၤ. လါနၢၤဂ့ၤ စဂံၢ်စဘှါ စတီစလီ ဒဲးစသးမၢအခၣ်ထံးခၢၣ်ဃၢနီၣ် မ့ၢ်ဝဲဒၣ်ယွၤလဂၤဃၢလီၤ. အံၤလမွဲဘၣ်လၢယွၤအခိၣ်တၢ် ယွၤအခိၣ်တၢ်အံၤလပာ်ဘၣ် ပဆါန့ၢ်ဘၣ်စထိးတဲတၢ်နဲသ့ၣ်နၢ်ဂၤအံၤ စနၢ်ကၠီ လၢပသးမၢမုၢ်ကိးနံၤဒဲးအဖၢအံၤအီၤ ဘိကစၢ်ခရံာ်အမၢလၢအထံၣ်ဖျဲးသ့ၣ်အသိး ယ့ၣ်ၡူးအမၢလၢဘၣ်ကိးဂၤဒဲးလီၤ. မံၤစၢ်စလုၢ်ထၢၣ် 16 အထၢၣ်နီၣ် ပနၢ်ဂၢၢ်ဘၣ်စဖျၢၣ်လၢစချါ မံၤစၢ်စလုၢ်ထၢၣ် 16 ထၢၣ်ယိ လ့နသံၣ်ဝဲစ့ မံၤစၢ်အထၢၣ်နီၣ် မ့ၢ်ဝဲဒၣ် ပစမါပမူဒါစးထၢၣ်အခဲအံၤလီၤ. ယ့ၣ်ၡူးအမၢလၢဘၣ် လ့မၤမနုၤလဲၣ်. ကစၢ်ခရံာ်အမၢဘၣ် လ့ဒၢခဲထၢၣ်အထံၣ်ဖျဲးသ့ၣ် လ့သီၣ်လိာ်နဲၣ်လိာ်အ့လူကဲထး လ့လီလၢလၢ်လၢစတးထိအပရၢ လ့ထိၣ်ပသးလၢယ့ၣ်ၡူးအဂၤ ယ့ၣ်ၡူးအစယၢ်သၢယၢ်သး အစၢ်စကွံ လၢပယံာ်ဒီး လၢပနံၤပဃီ ဒဲးလၢပတဝၢ် လၢပထံၣ်ပခၣ် ဒဲးထံၣ်ယဲခၣ်ယဲအဖၢနီၣ်လီၤ. ပဘါထုကဖၣ်စီဆှံ သ့ၣ်စလိာ်လၢစိလၢကၢ ဖးကစၢ်ယွၤဧၢ, နဖိနလံၤပဝဲသ့ၣ်လၢအမၤလၤမၤဖၢၣ် နဖိခွါကစၢ်ယ့ၣ်ၡူး ထဲထၢၣ်လၢမူခိၣ်အဘိၣ်မုၢ်နံၤလဖးယီၤ လၢပသးမၢမုၢ်ကိးနံၤဒဲးအဖၢ မ့ၢ်ပကခိၣ်နၢ်လီဖိ နစသီၣ်စသၢၣ်လဖးတၢ် မုၢ်နံၤအလၢခဲထၢၣ်ကစၢ် မ့ၢ်ပကကျိၣ်ဒိၣ်န့ၢ်ဘၣ်စသးမၢစိကၢ်အလါအဖၢ လၢမူခိၣ်အဘၢမုၢ်ဖၢနီၣ် ယၢ်သးမၤစၢၤလၢ်ဘၣ်စ့ၢ် ပက့ၤအယၤနၤ လၢနဖိခွါယ့ၣ်ၡူးခရံာ်အမံၤနီၣ်လီၤ.